ሰላመትና ትብጽሓኩም ምትረይ ሞክሩም ደጋኩም በርናምጅና ታብዕ ለህሌኩም ሓይሳም መተቕበለ ቴሌቪዝዮን ኤርትርያ እንደትሌኩ ኣኽባር ቀድም ግልኩም ወእሳልፍ የልዓበ ኣርእሱም። ርኢስ ኢሳያስ መእሰሳት ፈርያት ናይ ሱዳን በጽሓ። ኣንፋር ኣወላይ ደውረት ክድመት ወጠን ዝክረት ወደው። ዝክረት መተእሳስ ማሕበር ወጠን ኣዋልድ ኣንሳት ገብአት። ኣመን ምውዳቕ ጸሓይ ኣፍሪቃ ለኸስስ ልቃ ገብአ። ሓሽም ጣሊባን እት ሩስያ ዝያረት ወዳ። ሓረከት ሓማስ ድሮን እስራኤል ክም ኣውደቀት ተሓብር። ኣርእስ ለኣኽባር ታብዕ ጸናሕኩም፣ እዚ ዲብ ተፋሲሉ። ርኢስ መጅልስ ስያዲ ጀነራል ዓብዱልፈታሕ ኣልቡርሃን እበ ወደየ እግሉ ዐዙመት ምን ዮም 14 ሶዳን ናይ ክልኤ ምዕል ዝያረት ረስምየት ወደ ለሀላ ርኢስ ኢሳያስ ኣፈወርቂ ዮም 15 ሴፕተምበር እት ኸርቱም ለልትረከብ መእሰሳት ፈርያት በጽሓ። ርኢስ ኢሳያስ እብ ጀነራል ዓብዱልፈታሕ ወብዕዳም ሰብ ሰልጠት እንደ ተላታ ወደያ ዝያረት መእሰሰት ዐስከርየት የርሙክ ወመእሰሰት ሐርስ ዛድና እንደ በጽሓ ወራታት ለመእሰሳት እባ ገንሕ እብ መኤምረት ተውድሕ ተህየባ። ርኢስ ኢሳያስ ኣስልሓት ወኣላት ብናእ ለተአፈሬ መእሰሰት የርሙክ ሐቆለ በጽሓ ዐቦት ሶዳን ኣሳስ ሰኒ ጻብጥ ክም ሀላ እት መንጠቀትና እሊ መስል መእሰሳት ሀለዮተ ሄኔ ምን ቅሩብ ካግል ተአትርብ ኣርድ ክም ለአጠፍሕ ኣሸራ እግል ናይ ሕበር ዐቦት ምህም ሰበት ቱ ህዬ ክምሰል ልትሸቀ እግሉ ኣትአመራ። እት መእሰሰት ሐርስ ዛድና ተወደያ ዝያረት ህዬ ወራታት ቴክኖሎጅየት ሸትል ፈዋክህ፣ ፈርያት ስጋ፣ ሐሊብ ወተመር ናይላ መእሰሰት ረኣ ወእብ ምህኒን ሄኒ ተውድሕ ተህየባ። ዮም ምሴ ህዬ ምስል ጃልየት ኤረትርዪን ስካን ኸርቱም ወድዋራ ልቃ ክምሰል ቡ እሙር ሀላ። ልክና እንደ ሀላ ርኢስ ኢሳያስ ማለ 14 ሴፕቴምበር ምስል ነፈር መጅልስ ስያዲ ጀነራል መሐመድ ሐምዳን ዳግሎ እንደ ተዋጅሃ እት ዕላቀት ክልኤ ለድወል ወመጃላት እቅትሳድ ወትጃረት ሀድጋ። ርኢስ ኢሳያስ ቀደምላ ምስል ጀነራል ዓብዱልፈታሕ፣ ርኢስ ውዘራእ መትዓደይት ሕኩመት ዶክተር ዓብደላ ሐምዶክ እታ ወደዩ ልቃ፣ እት ግውርነት ሰኔት ለትበኔት ታሪካይት ዕላቀት ሽዑብ ኤረትርያ ወሱዳን ክምሰል ሀድጋ፣ ለሳደፈ ከሳር እግል ሳርዮት ህዬ ንየቶም እንደ ሸርሐው፣ እት መጃላት እቅትሳድ፣ ትጃረት፣ ስያሰት፣ ዲፕሎማስየት፣ ኣምን ዐስከርየት ወብዕድ እግል ልትዓወኖ ወእብ ደረጀት መንጠቀት ሕበር ክምሰል ሸቁ ኣከደው። ሐድ 500 ኣንፋር ኣወላይ ደውረት ክድመት ወጠን እብ መናሰበት ዝክረት ዕልብ 25 ሰነት መትአሳስ ሳዋ ወእንባተት ክድመት ወጠን እት ዮም 14 ሴፕተምበር ሄራር እገር ወበርናምጅ ፈን ወደው። ህቶም ምን ሜዳን ሄለል ሰፕተምበር እስክ ሐዲቀት ሸሆዳ እንደ ጌሰው ኬዋ ክም ወደው ወአህምየት ክድመት ወጠን እት ስያደት ለከስስ ወራታት ፈን ወደው። ሐቆ አዝህር እት ኤክስፖ ዐዙመት ለገአት እግሎም አንፋር ሕኩመት ወጀብሀት እታ ለትረከበው እታ መናሰበት፣ ተሐልፈ 25 ሰነት ለገአ ሕፍዘት ስያደት ወዐማር እግል ለአተላሉ ክምኩማም ክምሰልቶም አከደው። ለበርናምጅ ገዳይም ፈናኔን አንፋር አወላይ ደውረት ክድመት ወጠን እባ ቀደመው ሐልየት፣ አሽዓር ወአድጋማት ናይር ዐላ። ስክርቴር ጀብሀት ሸዕብየት እግል ዲሞቅራጥየት ወዐዳለት አሰይድ አልአሚን መሐመድ ስዒድመ፣ ሀደፍ ክድመት ወጠን ሕሽምት ወዕምርት ደውለት እግል ተሀለ ክምሰልቱ አሸራ፣ ወአንፋር አወላይ ደውረት እሊ ነዘሞቶም ህዬ ሐመዳ። መስኡል ስታፍ ውዛረት ድፋዕ ጀነራል ፊሊጶስ ወልደዮሃንስ እብ እንክሩ፣ ሳዋ ሽባን ለትበነ መዲነት ክምሰልታ እንደ አሸራ፣ እግላ በርናምጅ ለነዘመው ሐመዳ። እት ደንጎባ አሰይድ አልአሚን መሐመድ ስዒድ፣ እበ አንፋር ለዳሌት ሱረት እግል ቃኢድ መርከዝ ተድሪብ ክድመት ወጠን ኮሎኔል ደበሳይ ግደ ሰለማ። ዕልብ 40 ሰነት መትአሳስ ማሕበር ወጠን አዋልድ አንሳት ኤረትርያ ምን ዮም 13 እስክ 15 ሴፕተምበር እት ቦሎኛ ኢጣልያ እብ ነያረት ተዐየዳ። እተ እሕትፋል ርኢሰት ማሕበር ወጠን አዋልድ አንሳት ኤረትርያ፣ ሱፈራእ ኤረትርያ እት ኢጣልያ፣ እትሓድ ኤውሮጳ፣ ብሪጣንያ፣ ቅብለት አየርለንዳ፣ ምን አሜሪካ ወኤውሮጳ ለመጽኦ መስኡሊን ሚሺናት፣ አንፋር ማሕበር ወጋሻ ለቦም 1500 አንፋር ሻረከው። ርኢሰት ለማሕበር እት ኤውሮጳ አሰይዳ ንግስቲ ጸጋይ እተ አስመዐታ ከሊመት፣ አህምየት ለእሕትፋል እንደ ሸርሐት፣ አንፋር ለማሕበር እት ኤውሮጳ መታክል እንደ ተሐደየ እለ ደረጀት ክም በጽሐያ ወእሻረት መትነዛመን ክምሰልቱመ አከደት። ሰፊር ኤረትርያ እት ኢጣልያ አሰይድ ፍስሐጼን ጴጥሮስ እብ እንክሩ፣ ንዳል አንሳት ስካን ኤውሮጳ እት ንዳል አንሳት ኤረትርያ ፍንቲት አካን ክም ጸብጥ፣ እት ዐማር ወጠን ወውርስ ሕሽሞታትማ ተረት ዐባይ ክምሰል ቡ አመርተ። ርኢሰት ማሕበር ወጠን አዋልድ አንሳት ኤርትርያ አሰይዳ ተኻ ተስፋ ሚካኤል እብ እንክራ፣ ጀብሀት ሸዕብየት እት ሰነት 1979 መደት ስድት ለአሰሰቱ ማሕበር ሐቆ 40 ሰነት እት ዐለም መትመዳዱ እግል ሐዲስ ጂል አሳር ክምሰልቱ እንደ አሸረት፣ እብ ዝያድ መትነዛም ዝያድ ክምሰል ሸቄ ሄን አተመረት። እተ እሕትፋል ወራታት 40 ሰነት መትአሳስ ለማሕበር ለከስስ ሰሚናራት ወውራቅ በሐስመ ቀርበ። ኤሪትርያ ተጃርባ ዲብ ወራታት ሸትል ወአንበቶት እብ ጣቀት ጸሓይ ለሸቀ መጎጎ አስመራ ለቀደመቱ 14ይ ወዐለ መነዘመት ምጅልስ ቅራን እግል ጋብሆት ሰቦት አዋጅ ኒው ዴልሂ እንደ አፍገራ ዲብ ዮም 13 ሰብተምበር ተማ። እትሊ ምን ዮም 2 ሰብተምበር እት መዲነት ኒው ዴልሂ ህንድ ለገብአ ምን 177 ድወል ወለትፈናታ እድንያ መአሰሳት ወጀሃት ዕልም ለመጸው ሐድ 9000 ነፈር ለሻረከው እቱ እድንያይ ወዐላ እት ውዛረት ሐርስ እብ ሙዲር ዓም ፈርዕ ኤክስቴንሽን ሐርስ አሰይድ ሕሩይ አስገዶም ለትመረሐ ልኡክ፣ ምድር ክም በዲሩ እግል ልግመል፣ ኤርትርያ ትተብዑ ለህሌት ለትፈናተ አግቡይ ፊራሮ ገማል ለለአርኤ እብ ስወር ለተላ ሸርሕ ቀደመ። መጥመጦር ለወዐላ ወፍድ ኤርትርያ፣ ተጃርብ ኤርትርያ ዲብ ሕፍዘት ወእዳረት አርዛቅ ጠቢዐት ወዶር ፈን ዲብ ገማል ወእዳረት አርዛቅ ጠቢዐት ለረከዛ ተውዴሕ ሐቆ ለቀደመ ሰቦት ናይ ሕበር ተሐዲ ሰበት ቱ፣ እብ ጅህድ ወመዓወነት ሕበር እግል ልትጋባህ፣ መዓወነት ኩለን ድወል ምህም ክምሰል ተ አፍሀመ። ልኡክ ኤርትርያ እብ ተውሳክ፣ ዲብ ዮም 12 ሴፕተምበር ምስል መስኡል ቀድያት ተንፊዝየት መአሰሰት ጋብሆት ሰቦት መነዘመት ምጅልስ ቅራን ሚስተር እብራሂም ቲያው እንደ አመሕበራ፣ ኤርትርያ እግል ጋብሆት ሰቦት ወሽላሕ ትርበት ሰርግሉ ለህሌት ወራታት ወሄራሩ፣ አግቡይ አትመቃርሖት መዳንን፣ እብ ደረጀት ዓኢላት ለገብእ ወራታት ሐርስ፣ አንበቶት እብ ጣቀት ጸሓይ ለሸቀ መጎጎ ወምስል ሽርከት ለትወድያ መዓውነት ለረከዘ ህድግ ወደ። ኤርትርያ ዲባ ወዐላ ለቀደመቱ እብ ክርን ለልትሐረክ ስወር፣ ፖስተራት ወስወር ለተላ ጽበጥ፣ እብ መሽተርከት ወዔማታት አክባር መትዓጃብ ክምሰል ረክበ ልትፈቀድ። ማሕበር ሰብ ምህነት በንጅ ኤርትርያ፣ ምን ኩሉ ወጠን ለመጸው ሰብ ምህነት ለመጃል ዲባ ለሐድረው፣ ዮም 14 ሴፕተምበር ዲብ ፍንዱቅ አስመራ ፓላስ ሙእተመሩ ተእሲሲ ሰርገለ። ዲባ ከልፍየት ለምህነት ዲብ ዐድና ወዐለም አህምየት መትከምካም አሰሶት ማሕበር እተ ክምሰልሁመ ዶር ሰብ ምህነት በንጅ ዲብ ግድላ ስላሕ ለከስስ ተውድሕ ለትቀደመ እተ መናሰበት፣ ሙሽተርከት ዲብ አህዳፍ ማሕበር፣ ዶር ሰብ ምህነት በንጅ ዲብ መጃል ዓፍየት ወአህምየት ለአሰሶት ናይለ ማሕበር ሕበር ሀድገው። ዲብ ውዛረት ዓፍየት ናይ ዶሉ ሙዲር ዓም ፈርዕ ዐገል ስታት ወጠወሮት መቅደረት አዳም ዶክተር ብርሃነ ደብሩ፣ ወዚረት ዓፍየት እንደ ወከለ ዲብ አስመዐያ ከሊመት፣ መትአሳስ ማሕበር ምን መአደጋ ለሙእተመር ምህነት በንጅ ዲብ መርሐለት ሐዳስ ለለዐደ ክምሰልቱ እንደ ሐበረ አሰናይኩም ቤለ። እት ደንጎበ መሽተርከት አንፋር ሐምስ ለበ ሐምስ ልጅነት ተንፊዝየት ሐረው። እተ ሙእተመር ተእሲሱ ውቁላም ሀይአት ሕኩመት ወካይል ዲብ ሐን ጽላል ውዛረት ዓፍየት ለሸቅያ መሓብር ሰብ ምህነት ወዐዙመት ለገብአት እግሎም ጋሻ ሓድራም ዐለው። ናይ ዶሉ ርኢስ ማሕበር አሰይድ ሚካኤል በራኺ እግል ኤሪና ተሀበየ ሐብሬ፣ አህዳፍ ወመሃም ማሕበር አከዶት ደረጀቱ ለዐቅባ ወሽቅል ሳፊ ወራታት በንጅ፣ ጠወሮት መቅደረት ወእምር አንፋር፣ አከዶት ህለዮት አሳስ አላት ሽቅል ወአትናያት ድራሳት ዕሉም ክምሰል ከምክም አብርሃ። ማሕበር ሰብ ምህነት በንጅ ኤርትርያ ምን ወርሕ ኦክቶበር 2018 እብ ሕኩመት ኤርትርያ ረስሚ ለተአመረ ማሕበር ሰብ ምህነት ቱ። ሓይሳም መተቅብለትና ሐቆላ መትዓደይት አኽባር ካርጅ። ድወል ምውዳቅ ጸሓይ አፍሪቃ፣ አምን ለመንጠቀት እግል ልትደመን ቢልዮን ዶላር ረአስ ማል ለቡ መስደር እግል ለአትበግሰ አተፈቀያ። ለምን 2020 አስክ 2024 እት ፍዕል ለልውዕል እትፋቅ፣ ሜርሐት 14 ድወል እት ዋጋዱጉ ቡርኪና ፋሶ እታ ወደው ለቃእቱ ለትበጽሐ። ለሜርሐት ለማል እት አምን ንዳል ቅብላት እርሃብ ክም ልውዕል አሸረው ወዴሽ ሕፍዝ ሰላም ተረቱ እግል ለዐቤ ህት ላከው። ለእብ ፈረንሳ ለልትመራሕ ዴሽ ሕፍዝ ሰላም ምስል ቡርኪና ፋሶ፣ ቻድ፣ ማሊ፣ ኒጀር ወሞሪታንያ እብ ልብን ክምሰል ሸቄ፣ ምናተ አስክላ ክምሰል ይአውቃ ልትሐበር። ሓለት አምን ለመንጠቀት እብ ፍንቱይ ሐቆ ሰነት 2013 ክምሰል ትኬለመትመ ምእምረት ለባካት ለአሽሩ። ሐሽም ጣሊባን አፍጋኒስታን ምስል አሜሪካ ለወደዩ ስታት እትፋቅ ሐቆለ ፈርሰ እትለ ለሐልፈ ሰለስ ምዕል ለአይኩ አስክ ሩስያ ክምሰል ነድአት ሸርሐ። ሀደፍ ለልኡክ ለፋርስ ሀለ እትፋቅ እግል ለአቅብል ሩስያ ተረት እግል ትውደ ክምሰልቱ፣ ሩስያ ላኪን በሊስ ክምሰል ይሀበት እቱ ልትአምር። አሜሪካ ዝያድ 5000 ዐሳክረ ምን አፍጋኒስታን እግል ተአፍግር ወጣሊባን ህጁማቱ እግል ለአብጥር ክምሰል አተፈቀው፣ ጣሊባን ዴሽ አፍጋኒስታን ወአሜሪካ ክም ሃጀማ ላኪን አሜሪካ ለስታት እትፋቅ ክምሰል በጥረት ምኑ ልትሸረሕ። ሐረከት ጣሊባን ህድግ እግል ልግባእ ክምክምት ክምሰል ህሌት፣ አሜሪካ ንየት ኢወዴት ምን ገብእ ላኪን ህጁማታ ክምሰል ተአተላሌ ተአክድ። ሐረከት ሐማስ ናይ ፍልስጢን እት ጀው ቀዛ 24 ሴፕተምበር ሐተ ድሮን እስራኤል ክምሰል አውደቀት አከደት። ሐማስ እስራኤል እት ቀዛ ትወድዮ ለህሌት ህጁም በሊስ እግል ተሀብ እቱ ክምሰልቱ ዲብ ትሸርሕ ጻንሐት ተ። ሐረከት ሕዝቡላህ ናይ ልብናንመ እት ሐልፈ ሰለስ ምዕል እት ጀው ልብናን ክም አቴት ለሸርሐተ ድሮን እስራኤል ክም አውደቀታ ሻርሐት ተ። እስራኤል እት ልብናን፣ ፍልስጢን ወሱርያ እባ ትወድዮ ለህሌት ህጁማት ዐስከሪ አምን ምግባይ ምፍጋር ጸሓይ ልትኬለም ክምሰል ሀላ መኤምረት ለባካት ለአሸሮ። ሓይሳም መተቅብለት አኽባር ዲብላ ታም ሀላ፣ ምስላ ታርፍ ለሀላ በራምጃትና ነሐድገኩም።